ܠܫܢܐ ܐܫܘܪܝܐ ܬܘܪܓܡܐ ܠܠܫܢܐ ܥܪܒܝܐ. ܪܟܒܐ، راكب. ܪܩܘܕܐ، ܐܢ ܪܩܕܐ، راقص. ܚܙܘܩܐ، رحيل. ܐܣܪܐ، رابطة. ܡܢܝܘܬܐ، رياضيات. ܙܒܢܢ̈ܐ، زبائن. ܙܒܢܢ̈ܐ، زبائن. ܝܒܝܫ̈ܐ، زبيب. ܚܠܘܠܐ، زفاف، زفاف. ܙܒܢܐ، زمن. ܣܚܒܪܬܐ، زيارة. ܐܗܐ ܐܘܪܚܐ ܒܠܟܐ ܗܘܝܐ ܝܘܬܪܢܐ ܕܪܒܐ ܡܢ ܒܢܝ̈ ܐܘܡܬܢ ܩܐ ܠܫܢܐ ܕܝܡܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.